हेलो पिला माने आशा करुच्ची आपण माने समस्त भलरे थिबे। तेबे आपणकर खूब शीघ्र पाखे आसुच्ची डॉक्यूमेंट वेरिफिकेशन जो माने फायरमैन रे एवं फायरमैन ड्राइवर रे मेरिट रे आछंती। तो सेमानकर डॉक्यूमेशन वेरिफिकेशन डेट होची केते तारिख ना 22 जनवरी 2024 जानी पहले। तो चलो टोटाल देखिया वीडियो रे कौन कौन ओरिजिनल डॉक्यूमेंट दरकार, कौन जेरक्स कॉपी दरकार, केतटा कॉपी दरकार, केतटा फोटो दरकार एवं केउ को डॉक्यूमेंट आपनक वैलिड डॉक्यूमेंट दरकार चलो वीडियो रे संपूर्ण देखिबा। तेबे यही जो डॉक्यूमेंट आपंकर सब अच्छी आपण पाक मेल आटा कौन से ऑफिशियल वेबसाइट आसीनी। तो यहाँ केवल पर्सनल जो मैंने सिलेक्शन होती मेरिट से ये मेलटी आसी। तो चलते प्रथम पढ़ा मेलटी कौन अच्छी तापर आम डिटेल आपको बुझेबी कौ डॉक्यूमेंट कहापाई कौन दरकार जाना जानी मैंने यहाँ हूँ से मेल जहाँकि गवर्नमेंट रु आसी ओडिशा फायरमैन डिपार्टमेंट आसी। तो मुझे आपको जूम कर पढ़ी दूची ये कौन कौन लिखा अच्छी जानीपारे। देखु लिखा अच्छी कौन ना वेरिफिकेशन ऑफ ओरिजिनल डॉक्यूमेंट प्रियर टू अपॉइंटमेंट आज फायरमैन एंड फायरमैन ड्राइवर जानीपारे। वेबसाइट रु आसी कौटू गवर्नमेंट वेबसाइट आसी मेलटी कौ मानी जो मैंने सिलेक्शन होती जानीपारे। डिटेल पढ़ुची आप पे ध्यान दे देखो वीडियो को। जब भिडियो भल लगी है तब वीडियो को शेयर करूँ कहीं आपड़ जाना दरकार एवं आप सांगसाथी मैंने जाना दरकार। जदि चैनल नुआ अच्छा तो चैनल सब्सक्राइब करूँ और बेल आइकन ऑल बेल नोटिस क्लिक करूँ जहाँद्वारा आप समस्त प्रकार वीडियो अपडेट पाइपर। जानीपारे देखु से देजी डियर कैंडिडेट कौ माने जो माने सिलेक्शन होती फाइनल मेरिट यू हैव बीन प्रोविजनली सिलेक्टेड फॉर अपॉइंटमेंट आज फायरमैन एंड फायरमैन ड्राइवर in Odisha Fire and Emergency Service subject to verification of genuineness of your educational caste, NCC, valid heavy motor vehicle license, sports, ex-serviceman and home guard certificate। ता माने कहूची यही जो सर्टिफिकेट पिला मानकर अच्छी यही जो सर्टिफिकेट आप अपलोड करथिले से सर्टिफिकेट आप सांगे नेकी जिबे एगुड़ा ही वेरिफिकेशन हेबो। तेबे पिले माने तुम्हें माने रिपोर्ट केते करिवो एवं को जगह करिवो देखंतु प्लीज रिपोर्ट OFDRA बरमुंडा भुवनेश्वर जो कहती पिले CRP जो अच्छी आपड़ से तार फायरमैन ट्रेनिंग सेंटर अच्छी आप सेठ जाए जॉइनिंग करेंगे केते तारिख रे 22 ए कमिंग 22 तारिख रे आप जॉइनिंग करेंगे। समय केते बेले ना 10टा AM सकाळे जाई जॉइन करेंगे। सेठी आपणकर सबू ओरिजिनल सर्टिफिकेट सबमिट करेंगे। देखु सबमिट करेंगे डॉक्यूमेंट ता सहित एलॉन्ग विथ 2 सेट ऑफ सेल्फ अटेस्टेड फोटो कॉपी माने आपण दुईटी सेट जो जो डॉक्यूमेंट आप अपलोड करथिले से डॉक्यूमेंट को आपण दुईटी जेरक्स कॉपी 2 सेट जेरक्स कॉपी को आपण सेल्फ अटेस्टेड माने निजे तळे दस्तखत करथिबे फुल साइन करथिबे सेठी से 2 कॉपी आपण सर्टिफिकेट देबे। सेठी जानि पाले आपण ता बते कोन होची देखंतु नो टीए शाल बी अलाउड फॉर जर्नी ता माने कोन ता माने होची आपण जो ट्रैवलिंग करिवे जे जो दूर दूर अंतर आस्तिबो ट्रेनिंग भुवनेश्वर आस्तिबो तो तांको पई जो जर्नी खर्च दिया जीवो नाही एइथरे से डिटेल लिखि देइछि जानि पाले। तो चलन देखिबा कोन कोन ओरिजिनल डॉक्यूमेंट आपनकर देखंतु पिले माने एठी अछि आपनकर ओरिजिनल एवं जेरक्स कॉपी रो अछि। तो देखंतु एठी आपण कोन देबे ना 10th प्लस 2 ओरिजिनल जो डॉक्यूमेंट आप नैथिबे 10th एवं प्लस 2 रो ओरिजिनल डॉक्यूमेंट नेबे एवं इक्विवेलेंट जो पिला माने प्लस देसिंती कि अलगा जो पिला माने एक्स्ट्रा हायर स्टडी करसिंती सेमान जदी तांकर डॉक्यूमेंट देइथिबे तो सेमाने से डॉक्यूमेंट सांगरे नेइथिबे जानि पाले। तापर कौन होची नेक्स्ट होची कास्ट तो कास्ट सर्टिफिकेट कहार अच्छी SC BC SC ST ये तीनोटी कास्ट सर्टिफिकेट मध्य आप ओरिजिनल नहीं जानि पाले। तापर कौन रोची ता तळकू आपनकर रोची NCC सर्टिफिकेट ये NCC सर्टिफिकेट आप जो माने पाइथिबे B C कि जार भी जो अच्छी ओरिजिनल नहीं थिबे ता तळ रोची आपनकर DL जो ड्राइविंग रोची ड्राइविंग लाइसेंस मन रखु ये जो मु बर्तमान कहूँ यहीटा एगुड़ाक समस्त
ଏଗୁଡ଼ାକ ହେଉଛି ସମସ୍ତଙ୍କ ପାଇଁ। ତା ମାନେ କାହା ପାଇଁ? ମାନେ ଫାୟାରମ୍ୟାନ୍ ଏବଂ ଫାୟାରମ୍ୟାନ୍ ଡ୍ରାଇଭର ଉଭୟମାନଙ୍କ ପାଇଁ ଭିଡ଼ିଓଟି ମୁଁ କହୁଛି। ତାପରେ ଡିଏଲ୍ ଗଲା ପରେ ଆପଣଙ୍କ ଆସିଯିବ କ'ଣ? ଜେରକ୍ସ ଆସିଯିବ 2 ସେଟ୍ ଜେରକ୍ସ କପି ୱିଥ୍ ସେଲ୍ଫ ଆଟେଷ୍ଟେଡ୍। ଦେଖନ୍ତୁ ପିଲାମାନେ ଏଇଟା ମଧ୍ୟ ସେ ଲେଖିନି, ଆପଣଙ୍କ ସାଙ୍ଗେ ଲେଖିନି। କ'ଣ ଲେଖିନି ନା ଆଉ ଏକ୍ସଟ୍ରା କପି ଆପଣଙ୍କୁ ନେବା ପାଇଁ ସେ ଲେଖିନି। କିନ୍ତୁ ପିଲାମାନେ କେତେ ପିଲା ଦୂର ଦୂର ଆସୁଛ, ଚାକିରି ପାଇଛ, ସିଲେକ୍ସନ୍ ମେରିଟ୍ରେ ଆପଣ ନାଁ ଆସିଛି, ତ ଆପଣମାନେ ଏତେ ଟଙ୍କା ଖର୍ଚ୍ଚ କରିଛନ୍ତି, ଏତେ ପରିଶ୍ରମ କରିଛନ୍ତି। ଆଉ ଗୋଟେ ସେଟ୍ ପିଲାମାନେ ମନ ଦେଇ ଶୁଣନ୍ତୁ, ଭିଡ଼ିଓ ଦେଖନ୍ତୁ। ଆଉ ଗୋଟେ ସେଟ୍ ଆପଣ ଯଦି ପାଖରେ ନେଇଥିବେ କପି, ଜେରକ୍ସ କପି ନେଇଥିବେ, କିଛି ଅସୁବିଧା ହେବନି। ବାଇଚାନ୍ସ ତୁମର ଭୁଲ ବଶତଃ କିଛି ଚିରିଯାଏ କି ଖରାପ ହେଇଯାଏ, ତ ସେଠି ଆପଣ କେଉଁଠି ଧାଇଁବେ? ଷ୍ଟଡି ସେଣ୍ଟର ଭିତରେ ଆପଣ କେଉଁବେଳେ ଆସି ବାହାରକୁ ଆସିକି ପିଲେ ଦୂର ଦୂର ଆସୁଛ କି ଜାଣିନଥିବ, ତ ଆପଣମାନେ କେଉଁଠି ଜେରକ୍ସ କପି ଖୋଜିବେ? ତେଣୁକରି ଆପଣମାନେ ଆଉ ଗୋଟେ ସେଟ୍ ଜେରକ୍ସ କପି ହାତରେ ନେଇଥିବେ ଆପଣଙ୍କର ଭଲ ପାଇଁ, ସୁବିଧା ପାଇଁ। ଜାଣିପାରିଲେ? ତା ସାଙ୍ଗକୁ ଆଉ କ'ଣ ଲେଖିଛି? ଆଇଡି ପ୍ରୁଫ୍। ଦେଖନ୍ତୁ ଆଇଡି ପ୍ରୁଫ୍ ମୋତେ ଆପଣ ନେଇକି ଯାଇଥିବେ। ଆପଣ ସେଥିରେ ଆଧାର କାର୍ଡ଼ ହେଉ, ଆପଣଙ୍କ ଆଧାର କାର୍ଡ଼ ହେଉ କିମ୍ବା ଭୋଟର କାର୍ଡ଼ ହେଉ, ଡିଏଲ୍ ହେଉ କିମ୍ବା ପ୍ୟାନ୍ କାର୍ଡ଼ ହେଉ କିମ୍ବା ପାସପୋର୍ଟ ହେଉ, XYZ ଆପଣ ଯାହା ବି ଅପଲୋଡ଼ କରିଥିଲେ ତାକୁ ଅରିଜିନାଲ୍ ନେଇଯିବେ। ତା ମଧ୍ୟ ଆପଣ ଏକ୍ସଟ୍ରା ଗୋଟେ ଆଇଡି କାର୍ଡ଼ ମଧ୍ୟ ନେଇକି ଯାଇଥିବେ ସାଙ୍ଗରେ। ପିଲେ ଦେଖନ୍ତୁ, ଏଇଟା ମୋ ଏକ୍ସପିରିଏନ୍ସ ମୁଁ କହୁଛି। ଯାଏ ତ ଲେଖା ଅଛି, ଲେଖିବାରେ ବାବୁ କିଛି ନାହିଁ। ଆପଣଙ୍କର ଯଦି ବି ହଇରାଣ ହୁଅନ୍ତି, ତୁମେମାନେ ନିଜେ ହଇରାଣ ହେବ। ଏଥିପାଇଁ ହଇରାଣ କେହି ହେବେନି। ଜାଣିପାରିଲେ? ତ ତାପରେ ନେକ୍ସଟ ଦେଖିବା ଆମେ କ'ଣ ଦେଖିବା ନା ହୋମଗାର୍ଡ଼, ସ୍ପୋର୍ଟସ ପର୍ସନ୍, ଏକ୍ସପୋର୍ଟସମ୍ୟାନ୍ ଏବଂ ଗ୍ରୁପ୍ ଡି। ତ ସେମାନଙ୍କ ଡକୁମେଣ୍ଟ କ'ଣ ନେଇକି ଯିବେ? ସେମାନେ ଜାଣିଥିବେ, ଯେଉଁ ପିଲାମାନେ ଆପ୍ଲାଏ କରିଛ ଏଇ କ୍ୟାଟାଗୋରୀର, ତୁମେମାନେ ମଧ୍ୟ ଜାଣିଥିବ କ'ଣ କ'ଣ ଡକୁମେଣ୍ଟ ନେବ। ଯେଉଁମାନେ ହୋମଗାର୍ଡ଼ ଅଛନ୍ତି ସେମାନେ ତାଙ୍କର 3 ବର୍ଷ ଯେଉଁ କାମ କରିଥିବେ ସେ ଡକୁମେଣ୍ଟ ନେଇଯିବେ। ଯେଉଁମାନେ ସ୍ପୋର୍ଟସ ପର୍ସନ୍ ଅଛନ୍ତି, ସ୍ପୋର୍ଟସ ପର୍ସନ୍ ସେମାନଙ୍କ ଡକୁମେଣ୍ଟ ନେଇଯାଇଥିବେ, ଆଇଡି କାର୍ଡ଼ ନେଇକି ଯାଇଥିବେ। ଯେଉଁମାନେ ଏକ୍ସ ସର୍ଭିସମ୍ୟାନ୍ ଅଛନ୍ତି, ତ ସେମାନେ ସେମାନଙ୍କ ଡିସଚାର୍ଜ ସାର୍ଟିଫିକେଟ୍ ନେଇଥିବେ। ଯେବେ ସେମାନେ ଡିସଚାର୍ଜ ହେଲେ, ଚାକିରିରୁ ବାହାରିଲେ, ତ ସେଇଦିନ ତାର ଯେଉଁ ସାର୍ଟିଫିକେଟ୍ ନେଇକି ଯାଇଥିବେ। ତା ବାଦ ରହିଲା କ'ଣ ନା ଗ୍ରୁପ୍ ଡି। ଗ୍ରୁପ୍ ଡି ପିଲାମାନେ ତ କେହି ପାଇନାହାନ୍ତି, ତଥାପି ମୁଁ କହିଦେଉଛି ଗ୍ରୁପ୍ ଡି ତାଙ୍କର 4 ବର୍ଷର ସାର୍ଟିଫିକେଟ୍, ଯେଉଁ ଏକ୍ସପିରିଏନ୍ସ ସାର୍ଟିଫିକେଟ୍ଟା ସେଇଟା ତାଙ୍କର ନେଇକି ଯାଇଥିବେ। ପିଲାମାନେ ଏଇ ଯେଉଁ ଟୋଟାଲ ରହିଲା ଆପଣଙ୍କର, ମୁଁ କହିଲି ଆପଣଙ୍କୁ ଭିଡ଼ିଓରେ ବତେଇଲି, ସମ୍ପୂର୍ଣ୍ଣ ଭାବେ ସତ ଏବଂ ଠିକ୍। ଏଇଟା ମୋର ଏକ୍ସପିରିଏନ୍ସ। ଜାଣିପାରିଲେ? ତ ସେ ଯେତିକି ବି ଲେଖିଛି, ଏଇ ଯେଉଁ ରହିଲା ଏକ୍ସଟ୍ରା ଗୋଟେ କପି, ଦେଖନ୍ତୁ ଏଇ ଯେଉଁ ଲେଖିଛି ସେ ଏକ୍ସଟ୍ରା ଜେରକ୍ସ କପିଟା ସେ ମେନସନ୍ କରିନି। ତଥାପି ଆପଣମାନେ ସାଙ୍ଗରେ ନେଇଥିବେ, ଫଟୋ ମଧ୍ୟ ମେନସନ୍ କରିନି। ତଥାପି ପିଲାମାନେ ଆପଣମାନେ ସାଙ୍ଗ ନେଇଥିବେ। ଏତେ ବାଟ ଆସିଲେ ଅଳ୍ପ କିଛି ଟଙ୍କା ଖର୍ଚ୍ଚ ହେବ, 10-15 ଟଙ୍କା ଖର୍ଚ୍ଚ ହେବ। ପିଲାମାନେ ଏଇଗୁଡ଼ାକ ଆପଣ ସାଙ୍ଗେ ନେଇଥିବେ। ମନେ ରଖନ୍ତୁ, ଆପଣମାନେ ଦୂର ଦୂର ଆସିବେ, ଗାଡ଼ିରେ ଆସିବେ କି ଟ୍ରେନ୍ରେ ଆସିବେ, ବାଇକ୍ରେ ଆସିବେ, ତ ଆପଣଙ୍କ ଡକୁମେଣ୍ଟକୁ ଅତି ଯତ୍ନର ସହିତ ଘରୁ ବାହାରିଲା ବେଳେ 5 ଥର, ମିନିମମ୍ 5 ଥର ଚେକ୍ କରନ୍ତୁ ଆପଣ ଡକୁମେଣ୍ଟ କ'ଣ ଆଣିବେ। ଆପଣଙ୍କର ଯେଉଁ ଦିନ ଅଛି ଡକୁମେଣ୍ଟ ଭେରିଫିକେସନ୍ ଅଛି, ଆପଣ ତା ପୂର୍ବ ଦିନ ରାତିରେ, ତା ପୂର୍ବ ଦିନଠୁ ଆପଣ ଆପଣଙ୍କର ଡକୁମେଣ୍ଟ ସବୁ ଚେକ୍ କରିଦିଅନ୍ତୁ। ଜାଣିପାରିଲେ? ତାଦ୍ୱାରା ଆପଣ ସକାଳୁ କିଲିବିଲି ହେବା ପଡ଼ିନି, ଅତି ଆରାମରେ ପିଲାମାନେ ଆସିବେ। ଯଦି ଆପଣଙ୍କୁ ଭିଡ଼ିଓଟି ଭଲ ଲାଗିଥାଏ, ଭିଡ଼ିଓକୁ ଲାଇକ୍ କରିବେ ଏବଂ ଚ୍ୟାନେଲ ସବସ୍କ୍ରାଇବ୍ କରିବେ। ହ୍ୱାଟ୍ସଆପ୍ ଫେସବୁକ୍ ମଧ୍ୟ ସେୟାର କରନ୍ତୁ। ଏହା ବହୁତ ଗୁରୁତ୍ୱପୂର୍ଣ୍ଣ ଭିଡ଼ିଓ। ପିଲାମାନେ ଆପଣ ସାଙ୍ଗ ଯେଉଁମାନେ ପାଇଛନ୍ତି ଆପଣ ସେୟାର କରନ୍ତୁ।